መዝሙር 11 ሁለተኛ ንጉሥ። አድኅነኒ እግዚኦ እስመ ኀልቀ ኄር ወውኅደ ሃይማኖት እምእጓለ እመሕያው። ከንቶ ይትናገሩ አሐዱ ምስለ ካልኡ፣ በከናፍረ ጕሕሉት ልበ ወበልብ ይትናገሩ። ይሤርዎን እግዚአብሔር ለከናፍረ ጕሕሉት ወለልሳን እንተ ተዐቢ ነቢበ። እለ ይብሉ ነዐቢ ልሳናቲነ ወከናፍሪነኒ ኀቤነ እሙንቱ፣ መኑ ውእቱ እግዚእነ። በእንተ ሕማሞሙ ለነዳያን ወበእንተ ገዓሮሙ ለሙቁሓን ይእዜ እትነሣእ ይቤ እግዚአብሔር፣ እሬሲ መድኃኒተ ወአግህድ ቦቱ። ቃለ እግዚአብሔር ቃል ንጹሕ ከመ ብሩር ጽሩይ ወንጡፍ እምድር። ከመ ብሩር ጽሩይ ንጡፍ ወፍቱን እምድር ዘአጽረይዎ ምስብዒተ። አንተ እግዚኦ ዕቀበነ ወተማኅፀነነ እምዛቲ ትውልድ ዘለዓለም። ዐውደ የሐውሩ ረሲዓን ወበከመ ዕበየ ልዕልናከ ሠራዕኮሙ ለደቂቀ እጓለ እመሕያው።